ທາງ ຄປພ ທາງຍະໂສທອນ ເພິ່ນກໍໄດ້ໄປມອບເງິນຢຽວຢາເຫຍື່ອອຸບັດຕິເຫດສົງການປີ 2569 ແລ້ວກະແນະນຳປະກັນ 10 ບາດ ທາງເລືອກຄຸ້ມຄອງຫຼັກແສນທີ່ທຸກຄົນເຂົ້າເຖິງໄດ້ແບບງ່າຍໆ ຄ່ະ. ໂດຍນາງ ອັນຊະລີ ຈັນທະເວດ ເພິ່ນເປັນຜູ້ອຳນວຍການສຳນັກງານ ຄປພ ຈັງຫວັດຍະໂສທອນ ພ້ອມໂດຍໜ່ວຍງານທີ່ກ່ຽວຂ້ອງ ກະໄດ້ຮ່ວມກັນລົງພື້ນທີ່ໄປສົ່ງມອບເງິນຄ່າປົງສົບເບື້ອງຕົ້ນຈຳນວນ 35,000 ບາດ ໃຫ້ກັບນາງ ລະໄມ ຈະເລີນສີ ພັນລະຍາຂອງນາຍ ໄພທູນ ຈະເລີນສີ ຜູ້ປະສົບອຸບັດຕິເຫດທາງລົດເສຍຊີວິດ ເມື່ອຊ່ວງເຢັນຂອງວັນທີ 12 ເມສາຍົນທີ່ຜ່ານມາ. ໃນໂອກາດນີ້ ທາງຜູ້ອຳນວຍການສຳນັກງານ ຄປພ ຈັງຫວັດຍະໂສທອນ ເພິ່ນກໍໄດ້ຝາກເນັ້ນຢ້ຳເຖິງຄວາມສຳຄັນຂອງການເຮັດປະກັນໄພ ໂດຍສະເພາະການຕໍ່ອາຍຸ ພ.ລ.ບ. ລົດຈັກກະຍານຍົນ ຊຶ່ງກໍເປັນກົດໝາຍບັງຄັບທີ່ຈະຊ່ອຍໃຫ້ຜູ້ປະສົບໄພໄດ້ຮັບສິດ ແລະກະການຮັກສາພະຍາບານ, ການຢຽວຢາໃນທັນທີ ໂດຍບໍ່ຕ້ອງລໍພິສູດຖືກ ຫຼືວ່າຜິດນະຄະ. ໂດຍໃນຊ່ວງນີ້ກໍມີຜະລິດຕະພັນ ໄມໂຄຣອິນຊົວຣັນນະຄະ ຫຼືວ່າປະກັນໄພລາຍຍ່ອຍເພື່ອປະຊາຊົນ ຊຶ່ງກະຖືກອອກແບບມາໃຫ້ເຂົ້າເຖິງງ່າຍທີ່ສຸດໃນຊ່ວງເທດສະການສົງການ, ຈ່າຍພຽງ 10 ບາດ ຄຸ້ມຄອງດົນຮອດ 30 ມື້ ກໍຄື 1 ເດືອນ, ວົງເງິນຄຸ້ມຄອງກໍລະນີເສຍຊີວິດສູງສຸດເຖິງ 100,000 ບາດ ແລະກະຫາກຈ່າຍ 20 ບາດ ກະຈະຄຸ້ມຄອງສູງເຖິງ 250,000 ບາດ ກໍລະນີເສຍຊີວິດຈາກອຸບັດຕິເຫດ ຫຼືວ່າທຸບພົນລະພາບຖາວອນສິ້ນເຊີງນະຄະ. ໃຜສົນໃຈກໍສາມາດທີ່ຈະຫາຊື້ໄດ້ງ່າຍໆ ຕະຫຼອດ 24 ຊົ່ວໂມງ ທີ່ເຄົາເຕີເຊີວິດ ຫຼືວ່າເຊເວັ່ນອີເລເວັ່ນທຸກສາຂາ, ພຽງໃຊ້ບັດປະຊາຊົນໃບດຽວກໍເຂົ້າເຖິງເລື່ອງຂອງປະກັນໄພໄດ້ແລ້ວຄ່ະ.